ܩܒܠܘܟܘܢ ܝܘܚ ܒܫܝܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܚܠܡܬ ܕܩܪܝܬܐ ܕܟܬܒܐ ܩܕܝܫܐ. ܡܛܐ ܠܢ ܟܬܒܐ ܕܥܡܘܣ. ܥܡܘܣ ܝܠܗ ܚܕ ܦܝܚܪܐ، فلاح، ܝܠܗ ܚܕ ܐܢܫܐ ܙܪܥܝܐ ܘܗܪ ܗܕܟ ܪܥܝܐ، ܘܒܘܫ ܙܘܕܐ ܝܗܘܐ ܥܒܕܢܐ ܕܓܡܝܣܐ، ܝܥܢܝ ܪܒܐ ܡܢܕܝܢ̈ܐ ܕܥܒܕ ܗܘܐ ܠܗ ܝܗܘܐ ܓܘ ܚܩܠܐ، ܘܡܪܝܐ ܐܠܗܐ ܒܘܪܟ ܠܗ ܩܐ ܕܐܘܐ ܐܢܫܐ، ܘܗܘܐ ܠܗ ܚܕ ܐܢܫܐ ܕܐܟܝ ܡܕܡܝ ܠܗ ܠܝܘܚܢܢ ܡܥܡܕܢܐ، ܝܗܘܐ ܫܫ ܠܗ ܟܠܗ ܝܣܪܝܠ، ܟܠܗ دولة ܕܝܣܪܝܠ ܘܗܪ ܗܕܟ ܡܠܟܘܬܐ ܕܝܗܘܕܐ. ܘܡܪܝܐ ܐܠܗܐ ܡܚܙܘܝܐ ܝܠܗ ܩܐ ܕܝܢ ܦܝܫܐ ܟܬܝܒܐ ܟܬܒܐ ܩܘܪܒܐ 730، 750 ܫܢ̈ܐ ܩܕܡ ܡܫܝܚܐ. ܝܠܗ ܕܘܙܘܬܐ ܚܕ ܟܬܒܐ ܪܒܐ ܓܢܒܪܐ، ܘܡܗܡܙܘܡܐ ܝܠܗ ܗܝ ܓܪܓܐ ܒܘܫ ܐܢܢܩܝܐ ܓܘ ܕܐܘܐ ܟܬܒܐ ܝܠܗ، ܒܐܡܪܐ ܕܐܟܝ ܬܪܝ ܐܙܠܝ ܐܘܪܚܐ ܘܐܢ ܠܐ ܩܕܡܬܐ ܩܛܥܝ ܩܘܠܐ؟ كيف يسير اثنان معا إن لم يتواعدا؟ ܡܪܝܐ ܐܠܗܐ ܡܚܙܘܝܐ ܝܠܗ ܓܘ ܩܦܠܐܘܢ 3 ܓܪܓܐ 3، ܗܕܟܐ ܒܐܡܪܐ ܝܠܗ، ܒܐܡܪܐ، ܗܡ ܟܬܒܐ ܝܠܗ ܓܘ ܕܐܗܐ ܟܬܒܐ، ܥܡܘܣ ܝܗܘܐ ܠܐ ܒܣ ܪܥܝܐ، ܝܗܘܐ ܒܘܫ ܙܘܕܐ ܐܢܫܐ ܓܢܒܪܐ ܕܗܝܡܢܘܬܐ، ܗܘܡܙܡ ܠܗ ܪܒܐ ܢܒܝܘܬܐ، ܗܘܡܙܡ ܠܗ ܥܕܢܐ ܕܝܗ ܐܝܬ ܗܘܐ ܚܕ ܢܒܝܐ ܓܢܒܪܐ، ܬܪܝ ܥܕܢܐ ܝܗܘܐ ܐܠܝܐ ܘܐܠܝܫܥ، ܥܕܢܐ ܕܝܗܘܐ ܒܚܝܐ ܥܡܘܣ. ܣܒܒ ܡܪܝܐ ܐܠܗܐ ܟܐ ܡܩܡ ܗܘܐ ܗܡܫܐ ܣܗܕܘܬܐ ܕܬܪܝ ܝܢ ܬܠܬܐ. ܘܟܠܗ ܐܢܝ ܢܒܝ̈ܐ ܒܕܘܙܘܬܐ ܚܝܐ ܢܒܝ̈ܐ، ܢܒܝ̈ܐ ܕܐܝܡܘܬܐ، ܗܡܫܐ ܝܗܘܐ ܒܚܝܐ ܡܢ ܕܐܢܝ ܢܒܝ̈ܐ ܐܚܪ̈ܢܐ. ܘܡܕܘܥܐ ܝܠܗ ܩܐ ܕܝܢ ܐܗܐ ܟܬܒܐ ܦܝܫܐ ܝܠܗ ܩܘܛܩܘܛܐ ܩܐ ܚܡܫܐ ܩܛܥ̈ܐ، ܘܩܛܥܐ ܩܕܡܝܐ ܝܠܗ ܒܘܬ ܚܝܘܬܐ، ܗܡܙܡܬܐ ܝܠܗ ܕܐܟܝ ܝܠܗ، ܡܢܝ ܝܠܗ ܥܡܘܣ، ܘܡܘܗܡܙܘܡܐ ܝܠܗ ܩܐ ܕܝܢ ܟܬܒܐ، ܐܗܐ ܟܬܒܐ ܗܕܟܐ ܒܐܡܪܐ ܝܠܗ ܡܪܝܐ ܩܘܪܒܐ ܕ14 ܓܗ̈ܐ، ܗܕܟܐ ܒܐܡܪܐ ܝܠܗ ܡܪܝܐ، ܘܒܐܡܪܐ ܝܠܗ ܢܘܪܐ، ܗܡܙܘܡܐ ܝܠܗ ܡܪܝܐ ܐܠܗܐ ܒܬ ܡܝܬܐ ܢܘܪܐ ܬܫܥܐ ܓܗ̈ܐ. ܠܚܛܝܬ̈ܐ ܘܬܝܒܘܬܐ ܗܡܙܘܡܐ ܝܠܗ ܒܣ 14 ܓܗ̈ܐ. ܘܡܕܘܥܐ ܝܠܗ ܩܐ ܕܝܢ ܕܝܢܬܐ، ܓܘ ܩܦܠܐܘܢ ܩܕܡܝܐ ܘܩܦܠܐܘܢ ܬܪܝ ܡܕܘܥܐ ܝܠܗ ܩܐ ܕܝܢ ܕܝܢܬܐ ܕܝܣܪܝܠ ܘܚܪܬܐ ܕܝܢܬܐ ܕܝܗܘܕܐ، ܡܕܘܥܐ ܝܠܗ ܩܐ ܕܝܢ ܗܪ ܗܕܟ ܩܦܠܐܘܢ 3 ܗܠ ܩܦܠܐܘܢ ܕ6، ܗܡܙܘܡܐ ܝܠܗ ܕܪܩܘܒܠ ܝܣܪܝܠ ܘܕܪܩܘܒܠ ܠܐ ܡܨܝܬܐ ܘظلم ܕܝܠܗ ܒܥܒܕܐ ܠܦܩܝܪ̈ܐ ܘܡܣܟܢ̈ܐ. ܐܢܝ ܕܝܗܘܐ ܦܩܝܪ̈ܐ، ܐܝܢܐ ܣܒܒ ܕܝܗܘܐ دولة ܝܣܪܝܠ ܒܕܗܝ ܥܕܢܐ ܪܒܐ ܪܒܐ ܕܘܠܬܡܢܕ̈ܐ ܘܪܒܐ ܡܘܢܬܝ̈ܐ، ܐܝܢܐ ܟܐ ܡܣܠܝ ܗܘܘ ܠܕܐܢܝ ܕܝܗܘܐ ܦܩܝܪ̈ܐ ܘܡܣܟܢ̈ܐ. ܐܝܢܐ ܐܠܗܐ ܕܝܢ ܝܠܗ ܐܠܗܐ ܣܪܣܬ، ܘܠܐ ܡܚܒ ܡܣܠܝܬܐ ܕܒܪܢܫܐ، ܩܐ ܒܘܬ ܗܕܟܐ ܡܪܝܐ ܐܠܗܐ ܗܡܙܘܡܐ ܝܠܗ ܚܡܫܐ ܢܒܝܘܬܐ ܓܗ̈ܐ ܗܡܙܘܡܐ ܝܠܗ ܒܦܘܡܐ ܕܥܡܘܣ ܒܘܬ ܦܩܝܪ̈ܐ ܘܡܣܟܢ̈ܐ. ܡܚܙܘܝܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ ܡܢ ܩܦܠܐܘܢ 3 ܗܠ ܩܦܠܐܘܢ ܕ6، ܒܐܡܪܐ ܝܠܗ ܫܡܥܝ ܝܐ ܝܣܪܝܠ، ܫܡܥܝ ܝܐ ܝܗܘܕܐ. ܡܕܘܥܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ، ܫܡܥܝ ܝܐ ܡܠܟܐ ܓܘܪܐ. ܡܚܙܘܝܐ ܝܠܗ ܩܐ ܕܝܢ ܐܠܗܐ ܩܐ ܚܝܐ، ܕܐܗܐ ܥܕܢܐ ܡܠܟܐ ܕܝܗܘܐ ܒܚܟܡܐ، ܝܗܘܐ ܡܠܟܐ ܕܝܣܪܝܠ، ܝܗܘܐ ܝܪܒܥܡ ܬܢܝ ܬܪܝ، ܘܗܪ ܗܕܟ ܝܗܘܐ ܥܙܐ ܡܠܟܐ ܕܝܗܘܕܐ. ܡܚܙܘܝܐ ܝܠܗ ܩܐ ܕܝܢ ܚܛܝܬ̈ܐ ܕܝܪܒܥܡ ܝܗܘܐ، ܝܪܒܥܡ ܝܗܘܐ ܚܕ ܐܢܫܐ ܢܒܝܐ ܡܠܟܐ ܪܒܐ ܒܝܫܐ، ܘܪܒܐ ܡܚܒܢܐ ܕܨܢܡ̈ܐ ܘܡܚܒܢܐ ܕܒܥܠ. ܡܕܘܥܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ ܩܕ ܝܣܪܝܠ ܠܐ ܡܘܨܝܬ ܠܗܘܢ ܢܒܝܘܬܐ ܕܐܠܗܐ ܕܗܘܡܙܡ ܠܗ ܥܡܘܣ ܒܝܗ، ܘܒܚܙܘܝܐ ܝܠܗ ܩܐ ܕܝܢ ܕܘܠܬܡܢܕ̈ܐ ܗܡܫܐ ܥܒܕܝ ܗܘܘ ܡܣܠܝܬܐ ܠܦܩܝܪ̈ܐ، ܘܩܐ ܒܘܬ ܗܕܟܐ ܡܪܝܐ ܐܠܗܐ ܡܘܝܐ ܠܗ ܕܝܘܢ ܠܕܐܢܝ ܐܢܫ̈ܐ ܘܕܐܗܐ ܛܝܦܐ ܘܠܕܬܪܘܝ ܡܠܟܘܝܬ̈ܐ. ܩܡܘܕܝ؟ ܣܒܒ ܡܪܝܐ ܐܠܗܐ ܒܐܡܪܐ ܝܠܗ ܘܝ ܠܝܣܪܝܠ، ܘܝ ܠܝܣܪܝܠ ܐܢ ܠܐ ܕܐܪ. ܓܘ ܥܡܘܣ ܩܦܠܐܘܢ 5 ܓܪܓܐ ܕ11. ܘܗܪ ܗܕܟܐ ܒܐܡܪܐ ܝܠܗ ܡܣܠܘܝܐ ܝܬܘܢ ܦܩܝܪ̈ܐ، ܓܘ ܩܦܠܐܘܢ 2 ܓܪܓܐ ܕ7 ܘ4 ܓܪܓܐ ܩܕܡܝܐ. ܗܡܙܡܢ ܕܐܠܗܐ ܝܠܗ ܚܝܬܐ، ܗܡܙܡܢ ܕܐܠܗܐ ܕܗܡܙܡ ܠܗ ܥܡܘܣ ܡܪܝܐ ܐܠܗܐ ܒܝܗ، ܩܕ ܒܙܝܕܐ ܝܕܥܬܐ ܠܦܬܐ ܕܐܪܥܐ ܘܒܘܬ ܟܠ ܡܢܕܝܢ̈ܐ، ܐܝܢܐ ܡܪܝܐ ܐܠܗܐ ܒܐܡܪܐ ܝܠܗ ܠܐ ܗܘܝܬܘܢ ܡܕܡܘܝܐ ܠܕܐܗܐ ܥܠܡܐ. ܝܕܥܬܐ ܓܘ ܩܦܠܐܘܢ 8 ܓܪܓܐ ܕ4 ܘܓܪܓܐ ܕ6 ܡܚܙܘܝܐ ܝܠܗ، ܬܒܥ ܠܗܘܢ ܐܢܐ ܐܢܫ̈ܐ ܠܝܕܥܬܐ ܘܫܒܝܩ ܠܗܘܢ ܗܡܙܡܢ ܕܐܠܗܐ. ܐܠܗܐ ܫܘܕܪܗ ܥܡܘܣ ܩܕ ܡܕܥ ܗܘܐ ܝܣܪܝܠ ܥܕܢܐ ܝܠܗ ܩܕ ܠܐ ܕܝܢܝܬܘܢ ܠܦܩܝܪ̈ܐ ܘܡܣܟܢ̈ܐ ܘܡܣܠܝܬܘܢ. ܘܡܪܝܐ ܐܠܗܐ ܡܚܙܘܝܐ ܝܠܗ ܩܐ ܕܝܢ ܗܪ ܗܕܟ ܓܘ ܗܡܙܡܢ ܕܐܠܗܐ ܡܚܙܘܝܐ ܝܠܗ، ܗܡܙܘܡܐ ܝܠܗ ܚܡܫܐ ܓܠܝܢ̈ܐ ܘvisions ܡܚܙܘܝܐ ܝܠܗ ܩܐ ܕܐܗܐ ܢܒܝܐ ܕܐܠܗܐ. ܗܘ ܚܙܘܐ ܩܕܡܝܐ ܒܐܡܪܐ ܝܠܗ ܒܬ ܐܬܝ ܩܡܨ̈ܐ ܠܦܬܐ ܕܐܗܐ ܐܪܥܐ. ܘܒܚܙܝܐ ܝܘܚ ܡܪܝܐ ܒܐܟܠܐ ܝܠܗ ܟܠ ܡܢܕܝ ܕܝܗܘܐ ܦܝܫܐ ܡܢ ܙܪܘܥܬܐ ܒܐܟܠܐ ܝܠܗ. ܡܚܙܘܝܐ ܝܠܗ ܩܐ ܕܝܢ، ܘܐܝܢܝ ܕܝܠܗ ܛܘܦܣܐ ܕܗܪ ܗܕܟ ܡܪܝܐ ܐܠܗܐ ܡܚܙܘܝܐ ܝܠܗ ܚܙܘܐ ܬܪܝ ܪ̈ܘܡܢܝܐ، ܡܚܙܘܝܐ ܝܠܗ ܩܐ ܕܝܢ ܒܐܬܝܐ ܝܢܐ ܘܒܬܠܚܐ ܟܠܗ ܡܕܘܥܐ ܝܠܗ ܝܕܥܬܐ ܕܐܗܐ، ܠܐ ܒܣ ܒܝܕܥܝܐ ܝܠܗ، ܡܚܙܘܝܐ ܝܠܗ ܚܙܘܐ ܩܕ ܒܬ ܝܩܕܐ ܐܪܥܐ ܘܫܡܝܐ، ܘܒܚܙܝܐ ܝܘܚ ܨܠܘܝܐ ܝܠܗ ܥܡܘܣ ܩܕ ܠܐ ܡܪܝܐ ܐܠܗܐ ܥܒܕ ܠܗ ܒܕܗܝ ܥܕܢܐ ܕܝܗܘܐ ܗܘ ܘܦܚܠ ܠܗ ܚܛܝܬ̈ܐ. ܐܝܢܐ ܡܚܙܘܝܐ ܝܠܗ ܚܙܘܐ ܬܠܬܐ، ܗܪ ܗܕܟ ܒܐܡܪܐ ܝܠܗ ܩܕ ܕܐܪ ܛܝܦܐ ܕܐܠܗܐ، ܐܝܢܐ ܠܐ ܝܢܐ ܒܒܥܝܐ ܘܠܐ ܝܢܐ ܒܕܝܪܐ ܡܢ ܐܘܪ̈ܚܬܝܗܝ ܦܫܝܠ̈ܐ. ܡܪܝܐ ܐܠܗܐ ܡܚܙܘܝܐ ܝܠܗ ܚܙܘܐ ܕܐܪܒܥܐ ܘܒܐܡܪܐ ܝܠܗ ܩܐ ܕܝܗܝ، ܒܚܙܝܐ ܝܘܢ ܚܕ ܣܠܐ ܡܠܝܬܐ ܦܝܟܐ ܕܩܝܛܐ، ܘܐܝܢܐ ܠܐ ܝܢܐ ܒܕܝܪܐ ܐܘܦ ܕܐܗܐ ܚܙܘܐ. ܐܝܢܐ ܡܚܙܘܝܐ ܝܠܗ ܩܐ ܕܝܗܝ ܗܡܙܡܢ ܕܐܠܗܐ، ܒܐܡܪܐ ܝܠܗ ܓܘܓ ܘܡܓܘܓ، ܗܡܙܘܡܐ ܝܠܗ ܩܐ ܕܝܗܝ ܩܕ ܡܪܝܐ ܐܠܗܐ ܩܕ ܕܥܪܝ، ܘܗܡܙܡܢ ܕܐܠܗܐ ܡܕܘܥܐ ܝܠܗ ܓܘ ܚܙܘܐ ܕܚܡܫܐ ܗܪ ܗܕܟ ܐܚܪܝܐ، ܒܐܡܪܐ ܝܠܗ ܐܠܗܐ ܒܬ ܬܠܩ ܠܘܟܘܢ ܐܢ ܠܐ ܕܥܪܝܬܘܢ، ܐܢ ܠܐ ܕܥܪܝܬܘܢ ܐܘܦ ܒܬ ܦܝܫܝܬܘܢ ܚܝܫܐ ܠܩܘܠܘܬܐ ܘܒܬ ܐܙܠܝܬܘܢ ܣܒܝ. ܡܚܙܘܝܐ ܝܠܗ ܩܐ ܕܝܢ ܐܢ ܕܥܪܝ ܘܐܠܗܐ ܒܬ ܒܪܟ ܠܗ ܐܪܥܐ ܘܒܬ ܒܪܟ، ܒܬ ܩܐܪ ܟܠ ܡܢܕܝ ܓܘ ܩܦܠܐܘܢ 9. ܐܢ ܕܥܪܝ ܒܐܡܪܐ ܝܠܗ ܡܪܝܐ ܐܢܐ ܒܬ ܡܕܥܪܢ ܚܕܘܬܘܟܘܢ، ܕܐܟܝ ܕܝܠܗ ܡܪܝܐ ܐܠܗܐ ܒܐܡܪܐ ܓܘ ܥܡܘܣ ܩܦܠܐܘܢ 9 ܓܪܓܐ ܕ14 ܓܪܓܐ ܕ15. ܐܝܢܐ ܡܚܙܘܝܐ ܝܠܗ ܡܪܝܐ ܐܠܗܐ ܩܐ ܕܝܢ ܗܘ ܡܢܕܝ ܕܡܢܘܒܝ ܠܗ ܥܡܘܣ، ܐܬܐ ܠܗ ܠܕܥܬܝܕ ܘܩܕ ܠܗ ܡܠܟܘܬܐ ܕܝܣܪܝܠ ܘܩܕ ܠܗ ܡܠܟܘܬܐ ܕܝܗܘܕܐ ܘܐܬܐ ܠܗ ܗܝ ܕܘܠܬ ܡܢܕܘܬܝܗܝ ܩܕ ܠܗ ܕܐ، ܛܠܩ ܠܗ ܡܢܝܗܝ. ܡܚܙܘܝܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ ܗܘ ܡܢܕܝ ܬܪܝ، ܟܡ ܙܒܢܝ ܗܘܘ ܐܢܫ̈ܐ، ܘܕܐܟܝ ܕܩܘܠ ܠܗ ܐܢܫ̈ܐ ܕܝܠܗ عبيد ܒܩܘܕ ܠܗ، ܙܒܢܝ ܗܘܘ ܐܢܫ̈ܐ ܐܝܟ ܩܘܠܐ ܩܐ ܐܬܪ̈ܘܬܐ ܐܚܪ̈ܢܐ، ܘܡܕܘܥܐ ܝܠܗ ܩܐ ܕܝܢ ܐܘܦ ܒܕܐܗܐ ܡܢܕܝ ܡܪܝܐ ܐܠܗܐ ܠܐ ܝܗܘܐ ܪܙܝ، ܐܝܢܐ ܠܐ ܝܢܐ ܬܘܘܒܐ. ܘܠܐܟܐ ܡܚܙܘܝܐ ܝܠܗ ܩܐ ܕܝܢ ܥܡܘܣ، ܡܕܘܥܐ ܝܠܗ ܩܐ ܕܝܗܝ ܐܝܟ ܫܥܪܐ، ܗܡܙܘܡܐ ܝܠܗ ܩܐ ܕܝܗܝ، ܐܝܢܐ ܡܪܝܐ ܐܠܗܐ ܟܡܐ ܕܗܡܙܡ ܠܗ ܒܦܘܡܐ ܕܥܡܘܣ ܠܐ ܕܥܪܗ. ܘܡܚܙܘܝܐ ܝܠܗ ܩܐ ܕܝܢ ܠܐ ܝܗܘܐ ܒܣ ܥܡܘܣ ܚܕ ܢܒܝܐ ܪܥܝܐ، ܐܝܢܐ ܝܗܘܐ ܚܕ ܐܢܫܐ ܗܡܫܐ ܛܥܝܐ ܗܘܐ ܠܣܪܣܬܘܬܐ ܘܚܙܝܐ ܗܘܐ ܚܙܘܐ ܘܒܚܙܝܐ ܝܠܗ ܚܨܕܐ ܐܚܪܝܐ. ܡܚܙܘܝܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ ܟܕ ܐܘܐ ܐܢܫܐ ܝܗܘܐ ܢܒܝܐ ܕܐܠܗܐ، ܐܝܢܐ ܡܚܙܘܝܐ ܝܗܘܐ ܐܝܬܢ ܚܨܕܐ ܒܐܬܝܐ ܝܠܗ. ܘܠܐܟܐ ܡܕܘܥܐ ܝܠܗ ܩܐ ܕܝܢ ܗܘ ܡܢܕܝ ܕܝܠܗ ܐܠܗܐ ܒܐܡܪܐ ܓܘ ܕܐܗܐ ܥܡܘܣ، ܡܕܘܪܐ ܝܠܗ ܡܪܝܐ ܐܠܗܐ ܠܐܪܥܐ، ܡܚܙܘܝܐ ܝܠܗ ܩܐ ܕܝܢ ܡܪܝܐ ܕܐܟܝ ܝܠܗ ܩܕܡܬܐ ܫܕܘܪܐ ܩܡܨܐ ܘܚܪܬܐ ܒܐܬܝܐ ܫܕܘܪܐ ܝܠܗ ܢܘܪܐ. ܘܡܚܙܘܝܐ ܝܠܗ ܩܐ ܕܝܢ ܡܪܝܐ ܐܠܗܐ ܟܕ ܟܠ ܐܢܝ ܥܒܝܕܐ ܠܗ، ܐܝܢܐ ܒܢܝ̈ ܝܣܪܝܠ ܠܐ ܕܥܪܗ. ܐܝܢܐ ܡܕܘܪܐ ܝܠܗ ܓܪܓ ܩܦܠܐܘܢ، ܕܘܙܘܬܐ ܥܡܘܣ ܝܠܗ ܚܕ ܬܫܥܐ ܩܦܠܐܘܢ̈ܐ، ܘܡܚܙܘܝܐ ܝܠܗ ܩܐ ܕܝܢ ܡܢ ܩܦܠܐܘܢ 7 ܗܠ 9، ܡܚܙܘܝܐ ܝܠܗ ܓܠܝܢܐ ܕܥܡܘܣ ܕܐܟܝ ܒܕܝܪܐ ܝܢܐ ܚܕܐ ܓܗܐ ܐܚܪܬܐ ܓܘ ܩܦܠܐܘܢ 9، ܘܒܕܝܪܐ ܝܠܗ ܡܕܘܪܐ ܝܠܗ ܒܘܪܟܬܐ ܕܐܠܗܐ ܠܛܝܦܐ ܕܐܠܗܐ، ܘܡܚܕܘܝܐ ܝܠܗ، ܘܝܗܒܐ ܝܠܗ ܗܝܒܝ ܩܐ ܕܝܗܝ. ܘܐܕܝܘܡ ܝܘܡܐ ܕܐ ܡܪܝܐ ܐܠܗܐ ܒܥܐ ܡܚܕܝ ܠܘܟ ܘܝܗܒܠ ܠܘܟ ܗܝܒܝ. ܗܕܝܐ ܝܠܗ ܥܕܢܐ ܩܕ ܬܢܝܬ ܡܪܝܐ، ܐܬܢ ܒܥܝܢ ܕܥܪܢ ܡܢ ܟܠܗ ܠܒܝ ܘܕܥܪܢ ܡܢ ܟܠܗ ܚܝܠܝ ܒܬܪ ܡܪܝܐ. ܣܒܒ ܡܪܝܐ ܒܐܡܪܐ ܝܠܗ ܕܐܟܝ ܬܪܝ، ܕܐܟܝ ܒܬ ܐܙܠܝ ܚܕܐ ܐܘܪܚܐ ܐܢ ܠܐ ܣܙܓܪܝ؟ ܟܐ ܗܕܝܐ ܝܠܗ ܥܕܢܐ ܩܕ ܣܙܓܪܬ ܡܢ ܐܠܗܐ، ܛܠܒܬ ܪܘܚܐ ܕܐܠܗܐ ܐܬܐ ܠܠܒܘܟ، ܛܠܒܬ ܡܪܢ ܝܫܘܥ ܡܫܝܚܐ ܐܬܐ ܓܘ ܠܒܘܟ ܚܝܐ ܘܝܗܒܠ ܠܘܟ ܚܝ̈ܐ ܐܒܕܝܢܝ̈ܐ. ܨܠܚ ܨܠܘܬܐ، ܨܠܝ ܠܗ ܒܬܪܝ ܡܢ ܟܠܗ ܠܒܘܟ، ܣܒܒ ܡܪܢ ܒܐܡܪܐ ܝܠܗ: ܐܢ ܡܘܕܬ ܒܦܘܡܘܟ، ܗܡܢܬ ܒܠܒܘܟ، ܒܬ ܦܪܩܬ. ܡܪܢ ܝܫܘܥ ܡܫܝܚܐ، ܒܛܠܒܢ ܡܢܘܟ ܡܪܝܐ ܐܬܬ ܠܠܒܝ، ܝܗܒܬ ܠܝ ܠܒܐ ܚܕܬܐ، ܪܘܚܐ ܚܕܬܐ، ܡܘܕܘܝܐ ܡܢ ܟܠ ܚܛܝܬ̈ܝ، ܚܠܛ ܠܝ ܒܕܡܘܟ ܙܟܝܐ، ܡܠܬ ܠܝ ܒܪܘܚܘܟ ܥܠܝܐ، ܟܬܒܬ ܠܗ ܫܡܝ ܓܘ ܟܬܒܐ ܕܚܝ̈ܐ، ܝܗܒܬ ܠܝ ܣܗܡܐ ܓܘ ܡܠܟܘܬܘܟ. ܒܫܡܐ ܕܡܪܢ ܝܫܘܥ ܡܫܝܚܐ ܢܨܪܝܐ، ܗܝܪܬ ܠܝ ܩܕ ܩܪܢ ܗܡܙܡܢܘܟ، ܢܛܪܢ ܦܘܩܕܢܘܟ، ܚܝܢ ܩܐ ܕܝܘܟ ܟܠܗ ܝܘܡܢ̈ܐ ܕܚܝܝ ܡܢ ܐܕܝܘܡ ܗܠ ܓܗܐ ܕܚܙܢܘܟ ܦܬܐ ܠܦܬܐ، ܒܫܡܐ ܕܡܪܢ ܝܫܘܥ ܡܫܝܚܐ ܢܨܪܝܐ، ܐܡܝܢ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܗܘܐ ܥܡܘܟܘܢ. ܐܢ ܐܝܬܠܘܟܘܢ ܚܕ ܡܢܕܝ ܟܬܒܘܢ ܩܐ ܕܝܢ، ܡܨܚ ܨܠܚ ܩܐ ܕܝܘܟܘܢ، ܡܨܚ ܓܘܘܒ ܠܗ ܟܠܗ ܒܘܩܪܘܟܘܢ. ܐܢ ܟܬܒܝܬܘܢ ܩܐ ܕܝܢ، ܟܬܒܝ، ܥܒܕܝܬܘܢ like، ܥܒܕܝܬܘܢ share، ܩܕ ܐܢܫ̈ܐ ܐܚܪ̈ܢܐ ܫܩܠܝ ܒܘܪܟܬܐ ܡܢ ܕܐܗܐ ܚܘܪܙܐ. ܡܪܝܐ ܒܪܟ ܠܘܟܘܢ، ܦܘܫܘܢ ܒܫܝܢܐ، ܚܙܚ ܠܘܟܘܢ ܟܬܒܐ ܕܒܬܪ ܕܐܗܐ. ܥܡܘܣ.